ܫܠܡܐ ܥܠܘܟܘܢ، ܐܢܐ ܝܘܢ ܡܠܦܢܝܬܐ ܫܪܒܐ ܡܪܚܝܠ، ܡܩܪܢ ܠܘܟܘܢ ܡܢܝܘܬܐ، ܣܕܪܐ ܬܡܝܢܝܐ. ܐܕܝܘܡ ܐܝܬܠܢ ܕܪܣܐ ܐܪܒܥܐ، ܬܠܬܐ، ܡܘܡܟܢܘܬܐ ܒܘܩܪܢܝܬܐ. ܫܩܠܢ ܩܡ ܕܐܢܐ ܡܘܡܟܢܘܬܐ، ܝܕܥ ܠܢ ܡܘ ܝܠܗ ܡܘܡܟܢܘܬܐ. ܐܕܝܘܡ ܐܝܬܠܢ ܡܘܡܟܢܘܬܐ ܒܘܩܪܢܝܬܐ. ܓܘ ܚܕܟܡܐ ܥܕܢܐ ܐܝܬܠܢ ܛܥܠܝܬ̈ܐ، ܝܛܥܠܚ ܠܗܘܢ، ܩܡ ܕܡܫܪܚ، ܝܥܢܝ، ܓܪܒܚ، ܥܒܕܚ ܓܪܒܝܬ̈ܐ، ܚܙܚ ܟܡܐ ܓܗ̈ܐ ܨܘܒܚ ܠܗ ܝܢ ܡܣܓܠܚ ܓܘ ܢܘܦܐ. ܟܡܐ ܕܡܙܝܕܚ ܠܗ ܓܪܒܝܬ̈ܐ ܕܝܢ، ܟܡܐ ܕܗܘܝ ܪܒܐ، ܒܘܫ ܩܪܒܚ ܡܣܓܠܚ ܓܘ ܢܘܦܐ. ܐܝܬܠܢ ܩܢܘܢܐ ܕܡܘܡܟܢܘܬܐ. ܩܢܘܢܐ ܕܝܢ ܐܢܐ ܦܘܢܝܐ ܕܡܦܠܛܚ ܠܗ، ܟܠܗ ܝܠܗ ܩܘܪܒܐܝܬ. ܩܘܪܒܐܝܬ ܗܘܐ ܦܘܢܝܐ ܕܝܢ. ܐܝܬܠܢ ܡܢܝܢܐ ܕܓܗ̈ܐ ܐܢܝ ܕܫܪܪ ܓܘܗ ܓܕܫܐ، ܥܠ ܡܢܝܢܐ ܕܓܪܒܝܬ̈ܐ ܟܠܗ. ܛܘܦܣܐ ܕܝܢ ܝܠܗ ܥܠ ܓܘܬܐ ܕܣܠܬܐ. ܓܘܬܐ ܕܣܠܬܐ ܡܪܐ ܡܨܘܒ ܠܗ ܫܪܘܟܝܢ ܣܠܬܐ 15 ܓܗ̈ܐ. 15 ܓܗ̈ܐ. ܡܢ ܟܡܐ ܓܪܒܝܬ̈ܐ؟ ܡܢ 25 ܓܪܒܝܬ̈ܐ. ܡܢ 25 ܓܪܒܝܬ̈ܐ. ܗܘ ܠܐ ܟܠܐ ܗܠ 25 ܓܪܒܝܬ̈ܐ. 15 ܓܗ̈ܐ ܓܘܗ ܝܠܗ ܡܣܘܓܠܐ ܢܘܦܐ ܓܘ ܣܠܬܐ، ܥܕܢܐ ܕܡܪܦܘܠܗ ܓܘܬܐ ܓܘ ܣܠܬܐ، 15 ܓܗ̈ܐ ܝܠܗ ܡܘܥܒܪܐ ܓܘܬܐ. ܓܘ ܕܐܢ 25 ܓܗ̈ܐ ܐܡܪܢ 15 ܓܗ̈ܐ. ܗܘ ܠܐ ܟܠܐ ܗܠ ܕܐܢ 25 ܓܗ̈ܐ. ܚܕܐ ܓܗܐ ܐܚܪܬܐ ܡܓܪܒ ܝܢܐ. ܗܐ سؤال ܕܝܢ ܡܘ ܝܠܗ ܡܪܐ ܠܘܟ ܦܘܢܝܐ، ܡܘ ܝܠܗ ܡܪܐ، ܡܐ ܝܠܗ ܡܘܡܟܢܘܬܐ ܒܘܩܪܢܝܬܐ ܩܕ ܡܣܓܠ ܢܘܦܐ ܓܘ ܓܗܐ ܕܐܬܝܐ؟ ܡܘܡܟܢܘܬܐ ܒܘܩܪܢܝܬܐ ܕܡܣܓܠ ܢܘܦܐ ܓܘ ܓܗܐ ܕܐܬܝܐ. ܘܝܠܗ ܛܠܒܐ ܡܢܢ ܦܘܢܝܐ ܗܘܐ ܒܨܘܪܬܐ ܕܬܘܪܐ، ܘܡܢܝܢܐ ܥܣܪܝܐ، ܘܒܚܡܘܬܐ ܐܡܝܬܐ. ܐܝܬܠܢ ܠܐܟܐ ܩܢܘܢ ܕܝܢ، ܐܝܬܠܢ ܡܘܡܟܢܘܬܐ. ܝܡܣ ܟܬܒܬ ܠܗ ܡܝܡ ܒܣ. ܡܘܡܟܢܘܬܐ. ܡܢܝܢܐ ܓܗ̈ܐ ܕܫܪܪ ܓܘܗ ܓܕܫܐ. ܡܢܝܢܐ ܓܗ̈ܐ ܕܫܪܪ ܓܕܫܐ ܥܠ ܡܢܝܢܐ ܕܓܪܒܝܬ̈ܐ. ܓܪܒܝܬ̈ܐ ܟܠܗ. ܐܟܐ ܩܢܘܢ ܡܢܝܢܐ ܕܫܪܪ ܓܘܗ ܓܕܫܐ ܡܘ ܝܠܗ؟ ܝܠܗ ܡܢܝܢܐ ܨܘܒ ܠܗ ܢܝܪܪܝ ܝܢ ܡܦܚܠܬܐ ܫܪܘܟܝܢ ܢܘܦܐ. ܢܘܦܐ. ܥܠ ܡܢܝܢܐ ܕܪܦܝܬܐ ܟܠܗ. ܟܡܐ ܓܗ̈ܐ ܨܘܒ ܠܗ ܫܪܘܟܝܢ ܢܘܦܐ؟ 15 ܓܗ̈ܐ. ܟܬܒܬ ܠܗ 15. ܡܢܝܢܐ ܕܪܦܝܬܐ ܟܠܗ ܕܝܠܗ ܡܘܪܦܝ ܠܗ ܓܘ ܢܘܦܐ ܟܡܐ ܝܠܗ؟ ܝܠܗ 25. ܐܘܐ ܝܠܗ ܦܘܢܝܐ ܒܨܘܪܬܐ ܕܬܘܪܐ، ܒܣ ܐܟܐ ܒܨܘܪܬܐ ܕܬܘܪܐ ܠܐ ܝܠܗ ܦܫܝܛܐ، ܡܦܫܛܬ ܠܗ. ܬܪܘܢ ܬܢܐ ܝܠܗ ܥܦܝܦܐ ܕܚܡܫܐ، ܝܥܢܝ ܝܡܣܚ ܦܠܚܚ ܠܗ ܥܠ ܚܡܫܐ. 15 ܦܠܚ ܚܡܫܐ، 25 ܦܠܚ ܚܡܫܐ، ܚܡܫܐ. ܬܠܬܐ ܥܠ ܚܡܫܐ. ܐܝ ܒܨܘܪܬܐ ܕܬܘܪܐ. ܡܘܚܢܐ ܛܠܒܐ ܡܢܢ، ܛܠܒ ܥܒܕܚ ܠܗ ܒܨܘܪܬܐ ܡܢܝܢܐ ܥܣܪܝܐ. ܬܘܪܐ ܕܐܟܝ ܥܒܕܚ ܠܗ ܡܢܝܢܐ ܥܣܪܝܐ؟ ܡܦܠܚܬ ܠܗ ܥܠܝܐ ܥܠ ܬܚܬܝܐ. ܥܒܕܚ ܬܠܬܐ ܦܠܚ ܚܡܫܐ. ܬܠܬܐ ܟܡܐ ܚܡܫܐ ܐܝܒܗ؟ ܠܝܬ، ܡܬܚ ܨܝܦܪ ܦܪܘܫܐ، ܡܙܝܕܚ ܨܝܦܪ. ܬܠܬܐ ܦܠܚ ܚܡܫܐ، ܐܫܬܐ. ܐܫܬܐ ܒܝܬ ܚܡܫܐ، ܬܠܬܐ. ܝܥܢܝ ܡܢܝܢܐ ܥܣܪܝܐ ܟܡܐ ܝܠܗ؟ 0.6. ܒܚܡܘܬܐ ܐܡܝܬܐ. ܕܐܟܝ ܥܒܕܚ ܠܗ ܡܢܝܢܐ ܥܣܪܝܐ ܬܘܪܐ ܒܚܡܘܬܐ ܐܡܝܬܐ؟ ܡܫܚܠܦܬ ܬܠܬܐ ܥܠ ܚܡܫܐ ܥܒܕܬ ܠܗ ܒܚܡܘܬܐ ܐܡܝܬܐ، ܝܢ 0.6 ܥܒܕܬ ܠܗ ܒܚܡܘܬܐ ܐܡܝܬܐ. ܬܘܪܐ ܕܐܟܝ ܥܒܕܚ ܠܗ ܒܚܡܘܬܐ ܐܡܝܬܐ؟ ܒܚܡܘܬܐ ܐܡܝܬܐ ܡܐ ܝܠܗ ܡܥܢܝܐ ܕܝܗ؟ ܡܢܝܢܐ ܕܝܘܟ ܗܘܐ ܡܢ 100. ܝܥܢܝ ܬܚܬܝܐ لازم ܗܘܐ 100. ܝܡܨܢ ܐܡܪܢ ܚܡܫܐ ܒܝܬ 20، 100. ܒܣ ܗܘܝܐ ܬܚܬܝܐ ܥܒܕܢ ܒܝܬ ܚܕ ܡܢܝܢܐ ܥܠܝܐ؟ ܠܐ، ܠܐ. ܐܦ ܥܠܝܐ ܒܥܒܕܚ ܠܗ ܒܝܬ 20. ܝܢ ܐܝܬܠܢ ܡܢܝܢܐ ܥܣܪܝܐ، ܡܢܝܢܐ ܥܣܪܝܐ ܕܐܟܝ ܝܘܬ ܚܠܦ ܚܡܘܬܐ ܐܡܝܬܐ؟ ܝܘܬ ܚܠܦܬ 100. 0.6 ܒܝܕ 100. ܐܝ ܥܕܢܐ ܕܥܘܦܦܐ ܒܬ ܚܝܠܐ ܕܡܢܝܢܐ ܕ10، ܦܪܘܫܐ ܙܝܥܚ ܠܗ ܩܐ ܝܡܝܢܐ. ܟܡܐ ܡܙܝܥܚ ܠܗ؟ ܒܘܬ ܡܢܝܢܐ ܕܣܝܦܪ̈ܐ ܕܐܝܬܠܢ. ܐܝܬܠܝ ܬܪܝ ܣܝܦܪ̈ܐ، ܬܪܝ ܒܝܬܘܬ̈ܐ ܡܙܝܥ. ܐܝܬܠܝ ܚܕ، ܘܐܚܪܢܐ ܡܘ ܡܬܒܢ؟ ܣܝܦܪ. ܦܝܫܐ ܠܝ 60 ܡܢ 100. ܐܟܐ ܩܡ ܗܘܐ ܠܢ ܬܠܬܐ ܦܘܢܝ̈ܐ. ܐܝܬܠܢ 3 ܥܠ 5، ܐܘ 0.6، ܐܘ 60 ܓܘ 100. ܐܢܐ ܟܠܗ ܝܠܗ ܡܘܡܟܢܘܬܐ ܒܘܚܪܢܝܬܐ ܕܨܘܒ ܫܪܘܟܝܢ ܢܘܦܐ ܓܘ ܓܗ̈ܐ ܕܐܬܝܐ. ܐܘܐ ܝܠܗ ܛܘܦܣܐ ܕܝܗ. ܐܝܬܠܘܟܘܢ ܡܪܢ ܨܘܒ ܠܗ ܫܪܘܟܝܢ ܣܠܬܐ 15 ܓܗ̈ܐ ܡܢ 25 ܓܪܒܝܬ̈ܐ. ܐܬ ܐܝܬܠܘܟ ܩܢܘܢ. ܩܢܘܢ ܐܢ ܡܢܝܢܐ ܓܗ̈ܐ ܕܫܪܪ ܓܕܫܐ ܥܠ ܡܢܝܢܐ ܕܓܪܒܝܬ̈ܐ ܟܠܗ. ܫܪܪܬܐ ܕܓܕܫܐ ܡܠܐ ܝܠܗ ܕܨܘܒ ܫܪܘܟܝܢ ܢܘܦܐ ܥܠ ܡܢܝܢܐ ܕܛܪܦܝܬ̈ܐ ܟܠܗ. ܐܝܬܠܢ 15 ܥܠ 25 ܝܠܗ ܒܨܘܪܬܐ ܕܬܘܪܐ، ܐܢ ܗܘܐ ܠܗ ܕܡܦܫܛܢ ܗܘ ܥܒܘܕܐ ܒܝܢ ܥܠܝܐ ܘܬܚܬܝܐ ܡܦܫܛܬ ܠܗ. ܦܠܚܝ ܬܪܘܢܬܝ ܥܠ 5، 15 ܦܠܚ 5 ܦܠܛܐ ܠܝ 3، 25 ܦܠܚ 5، 5، 3 ܥܠ 5. ܒܥܒܕܚ ܠܗ ܒܨܘܪܬܐ ܡܢܝܢܐ ܥܣܪܝܐ، ܬܘܪܐ ܕܐܟܝ ܥܒܕܚ ܠܗ ܡܢܝܢܐ ܥܣܪܝܐ؟ ܥܠܝܐ ܦܠܚ ܬܚܬܝܐ، ܦܠܛܐ ܠܢ 0.6. ܒܚܡܘܬܐ ܐܡܝܬܐ، ܒܥܒܕܬ ܠܗ ܡܢܝܢܐ ܥܣܪܝܐ ܒܝܕ 100، ܡܙܝܥܬ ܠܗ ܦܪܘܫܐ ܬܪܝ ܒܝܬܘܬ̈ܐ ܠܝܡܝܢܐ، ܦܠܛܐ ܠܘܟ 60 ܓܘ 100. ܐܘ ܩܡ ܦܠܛܚ ܠܗ ܦܘܢܝܐ ܕܝܢ ܒܨܘܪܬܐ ܕܬܘܪܐ ܘܡܢܝܢܐ ܥܣܪܝܐ ܘܒܚܡܘܬܐ ܐܡܝܬܐ. ܐܢܐ ܝܠܗ ܡܢܝܢܐ ܓܗ̈ܐ، ܝܠܗ ܡܘܡܟܢܘܬܐ ܕܡܣܓܠ ܫܪܘܟܝܢ ܢܘܦܐ ܓܘ ܓܗ̈ܐ ܕܐܬܝܐ. ܐܝܬܠܢ ܕܘܪܫܐ، ܐܘ ܩܕܡܝܐ. ܐܘ ܩܕܡܝܐ ܐܦ ܐܘ ܝܠܗ ܗܪ ܠܚܡܘܬܐ ܥܠ ܕܪܫܘܬܐ. ܐܟܐ ܐܝܬܠܢ ܕܪܫܘܬܐ، ܐܝܬܠܢ سؤال ܡܘ ܝܠܗ؟ ܡܪܢ ܨܘܒ ܠܗ ܢܝܪܪܝ ܢܘܦܐ 14 ܓܗ̈ܐ ܓܘ 25 ܪ̈ܦܝܬܐ. ܡܐ ܡܘܡܟܢܘܬܐ ܒܘܚܪܢܝܬܐ ܕܨܘܒ ܢܝܪܪܝ ܢܘܦܐ ܓܘ ܓܗ̈ܐ ܕܐܬܝܐ؟ ܐܦ ܐܟܐ ܡܪܐ ܟܬܘܒ ܦܘܢܝܐ ܒܨܘܪܬܐ ܕܬܘܪܐ ܘܡܢܝܢܐ ܥܣܪܝܐ ܘܒܚܡܘܬܐ ܐܡܝܬܐ. ܗܪ ܐܝܬܠܢ ܩܢܘܢ، ܡܘ ܝܠܗ ܩܢܘܢ ܕܝܢ؟ ܝܠܗ ܡܢܝܢܐ ܕܓܗ̈ܐ ܕܫܪܪ ܓܘܗ ܓܕܫܐ ܥܠ ܡܢܝܢܐ ܕܓܪܒܝܬ̈ܐ ܟܠܗ. ܐܟܐ ܡܢܝܢܐ ܕܫܪܪ ܓܕܫܐ، ܡܘ ܝܠܗ ܓܕܫܐ ܕܝܢ؟ ܝܠܗ ܡܢܝܢܐ ܕܓܗ̈ܐ ܕܨܘܒ ܠܗ ܢܝܪܪܝ ܢܘܦܐ ܥܠ ܡܢܝܢܐ ܕܪ̈ܦܝܬܐ ܟܠܗ. ܟܡܐ ܓܗ̈ܐ ܡܨܘܒ ܠܗ ܢܘܦܐ؟ 14. ܟܠܗ ܓܪܒܝܬ̈ܐ ܟܡܐ ܝܠܗ؟ ܝܠܗ 25. 25 ܓܗ̈ܐ ܝܠܗ ܡܪܘܦܝܐ ܠܗ ܓܘܬܐ. ܥܠ 25. ܐܝ ܝܠܗ ܒܨܘܪܬܐ ܕܬܘܪܐ. ܐܝ ܒܨܘܪܬܐ ܕܬܘܪܐ ܝܠܗ ܦܫܝܛܐ، ܣܒܒ ܠܝܬ ܥܒܘܕܐ ܒܝܢ ܥܠܝܐ ܘܬܚܬܝܐ. ܐܝ ܝܠܗ ܕܪܣ 14 ܥܠ 25 ܒܨܘܪܬܐ ܕܬܘܪܐ. ܡܢܝܢܐ ܥܣܪܝܐ. ܦܠܚܚ ܠܗ ܥܠܝܐ ܥܠ ܬܚܬܝܐ. 14 ܦܠܚ 25، ܠܐ ܗܘܝܐ ܡܬܚ ܣܝܦܪ ܦܪܘܫܐ. 140 ܦܠܚ 25، ܐܝܬܠܢ 5. 5 ܒܝܕ 5، 25. 5 ܒܝܕ 2، 10، ܘ2، 12. ܐܝ ܒܥܒܕܬ ܠܗ ܒܨܪ، ܐܝ ܦܝܫܐ 10، ܐܝ 3 ܒܫܩܠܚ ܡܢ 4 ܣܒܒ ܣܝܦܪ ܒܨܪ 5 ܠܐ ܗܘܝܐ. 10 ܒܨܪ 5، 3 ܒܨܪ 2، 1. ܐܝ ܣܝܦܪ. 15 ܦܠܚ 25، ܠܐ ܗܘܝܐ ܡܙܝܕܚ ܣܝܦܪ. 150 ܦܠܚ 25، 6. 6 ܒܝܕ 5، 30، 6 ܒܝܕ 2، 12، ܘ3، 15. ܘܐܢ ܠܐ ܗܘܐ ܫܘܠܡܐ ܡܢܝܢܐ ܕܝܘܟ، ܡܨܝܬ ܓܘ ܬܪܝ ܡܢܝܢܐ ܗܪ ܡܩܪܒܬ ܠܗ ܠܒܚܡܘܬܐ ܐܡܝܬܐ ܟܠܐ ܦܝܫܐ ܠܘܟ ܐܝ. ܓܘ ܬܪܝ ܡܢܝܢ̈ܐ ܝܢ ܡܨܬ ܟܠܬ ܦܠܛ ܠܟܝ ܒܘܢ ܒܚܡܘܬܐ 100. ܡܢܝܢܐ ܥܣܪܝܐ ܕܝܢ ܟܡܐ ܝܠܗ؟ ܝܠܗ 56 ܓܘ 100. 0.56. ܒܚܡܘܬܐ 100. ܡܢ ܒܥܒܕܚ ܠܗ ܡܢܝܢܐ ܥܣܪܝܐ ܒܝܬ 100. ܐܘ ܦܦܐ ܒܬ ܚܝܠܐ ܕܡܢܝܢܐ ܕ10 ܡܙܝܥܚ ܦܪܘܫܐ ܬܪܝ ܒܝܬܘܬ̈ܐ ܠܦܘܬ ܣܘܦܪ ܕܝܠܗ ܓܘ ܚܝܠܐ ܕ10. ܚܕ، ܬܪܝ. ܝܥܢܝ ܦܪܘܫܐ ܒܐܬܐ ܠܐܟܐ، ܐܟܐ ܦܪܘܫܐ ܕܝܢ ܐܝܬ ܠܗ ܩܝܡܐ prime 56 ܓܘ 100. ܟܡܐ ܦܘܢܝܐ ܡܦܠܛ ܠܢ ܒܨܘܪܬܐ ܕܬܘܪܐ ܡܢܝܢܐ ܥܣܪܝܐ ܒܚܡܘܬܐ 100؟ ܦܝܫܐ ܠܢ 14 على 25، 0.56، 56 ܡܢ 100. ܗܝ ܡܘܡܟܢܘܬܐ ܒܘܚܪܢܝܬܐ. ܨܘܒ ܢܝܪܪܝ ܢܘܦܐ. ܢܘܦܐ ܓܘ ܓܗܐ ܕܐܬܝܐ. ܐܘܐ ܝܗܘܐ ܛܘܦܣܐ ܩܕܡܝܐ ܥܠ ܡܘܡܟܢܘܬܐ ܒܘܚܪܢܝܬܐ. ܐܝܬܠܢ ܛܘܦܣܐ ܕܬܪܝ، ܐܢܐ ܝܠܗ ܐܘܐ ܥܠ ܕܪܫܘܬܐ. ܛܘܦܣܐ ܕܬܪܝ ܝܠܗ ܥܠ ܡܘܙܓܐ. ܐܝܬܠܢ ܥܠ ܡܘܙܓܐ. ܟܡܐ ܓܗ̈ܐ ܚܙܝܬܘܢ ܓܘ تلفزيون ܝܢ ܒܫܡܥܝܬܘܢ ܐܡܪܝ ܐܕܝܘܡ ܡܛܪܐ ܝܠܗ، ثاني يوم ܬܠܓܐ ܝܠܗ، ܝܢ ܕܪܓܐ ܕܚܡܝܡܘܬܐ ܗܕܟܐ ܝܠܗ. ܐܟܐ ܝܠܗ ܐܘ ܛܘܦܣܐ ܕܝܢ ܥܠ ܡܘܙܓܐ. ܛܘܦܣܐ ܡܘ ܒܐܡܪܐ ܠܘܟܘܢ؟ ܒܐܡܪܐ ܓܘ ܡܬܚܐ ܕܬܠܬܐ ܫܒܘܥ̈ܐ ܕܥܒܪܗ، ܝܥܢܝ 3 أسابيع. ܝܗܒܐ ܗܘܐ ܦܢܝܦܠ ܟܬܒܐ ܕܪܓܐ ܕܚܡܝܡܘܬܐ ܪܒܬܐ. ܕܪܓܐ ܕܚܡܝܡܘܬܐ ܪܒܬܐ ܠܬܡܡܬܐ ܕܬܪܡܝܬܐ ܝܘܠܦܢܝܬܐ. ܐܢܝ ܗܬ ܗܘܐ ܠܗ ܚܕ مشروع ܒܥܝ ܥܒܕ ܗܘܐ ܠܗ، ܦܡܬܚܐ ܕܐܢܝ ܬܠܬܐ ܫܒܘܥ̈ܐ ܫܩܠ ܗܘܐ ܕܪܓܐ ܕܚܡܝܡܘܬܐ ܪܒܬܐ ܟܡܐ ܝܠܗ. ܘܡܘܬܒ ܠܗܝ ܓܘ ܣܘܪܓܕܐ، ܫܒܘܥܐ ܩܕܡܝܐ ܘܫܒܘܥܐ ܬܪܝ ܘܫܒܘܥܐ ܬܠܬܐ. ܚܙܝܬܘܢ ܠܢ ܓܘ ܟܬܒܐ، ܝܠܗ ܡܘܬܒ ܠܘܟܘܢ ܓܘ ܣܘܪܓܕܐ، ܟܠ ܫܒܘܥܐ ܟܡܐ ܝܘܡܢ̈ܐ ܝܠܗ؟ ܝܠܗ ܫܒܥܐ ܝܘܡܢ̈ܐ. ܘܕܐܢܝ ܫܒܥܐ ܝܘܡܢ̈ܐ ܟܠ ܝܘܡܐ ܡܣܘܓܠ ܠܗ ܟܡܐ ܝܠܗ ܕܪܓܐ ܕܚܡܝܡܘܬܐ ܪܒܬܐ. سؤال ܡܘ ܒܐܡܪܐ ܠܢ؟ ܡܐ ܝܠܗ ܡܘܡܟܢܘܬܐ ܒܘܚܪܢܝܬܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܪܒ 16 ܕܪܓܐ ܓܘ ܝܘܡܐ ܕܐܬܐ. ܐܡܪܢ ܡܬܚܐ ܬܠܬܐ ܫܒܘܥ̈ܐ ܝܠܗ ܡܣܘܓܠ ܠܗ ܕܪܓܐ ܕܚܡܝܡܘܬܐ ܓܘ ܟܠ ܝܘܡܐ، ܫܒܥܐ ܝܘܡܢ̈ܐ ܕܫܒܘܥܐ ܥܒܝܕܐ ܝܠܗ ܓܘ ܡܐܟ ܣܘܪܓܕܐ، ܫܒܘܥܐ ܩܕܡܝܐ ܫܒܥܐ ܝܘܡܢ̈ܐ، ܫܒܘܥܐ ܬܪܝ ܫܒܥܐ ܝܘܡܢ̈ܐ، ܫܒܘܥܐ ܬܠܬܐ ܫܒܥܐ ܝܘܡܢ̈ܐ. ܟܠܗ ܝܠܗ ܡܣܘܓܠ ܠܗ ܟܠ ܝܘܡ ܟܡܐ ܝܠܗ ܕܪܓܐ ܕܚܡܝܡܘܬܐ ܪܒܬܐ. ܒܐܡܪܐ سؤال ܕܝܢ ܡܘ ܝܠܗ؟ ܡܐ ܝܠܗ ܡܘܡܟܢܘܬܐ ܒܘܚܪܢܝܬܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܪܒ ܡܢ 16 ܓܘ ܝܘܡܐ ܕܐܬܐ؟ ܝܥܢܝ ܠܐ ܟܠ ܓܘ ܕܐܢܝ ܬܠܬܐ ܫܒܘܥ̈ܐ، ܡܫܪ ܫܒܘܥܐ ܕܐܬܐ ܕܐܪܒܥܐ، ܚܙܝ ܕܪܓܐ ܕܚܡܝܡܘܬܐ ܟܡܐ ܝܠܗ ܓܘ ܝܘܡܐ ܩܕܡܝܐ. ܡܘܡܟܢܘܬܐ ܒܘܚܪܢܝܬܐ ܐܝܬܠܢ ܩܢܘܢ، ܡܢܝܢܐ ܓܗ̈ܐ ܐܢܝ ܕܫܪܪ ܓܘܗ ܓܕܫܐ ܥܠ ܡܢܝܢܐ ܕܓܪܒܝܬܐ ܟܠܗ. ܐܟܐ ܡܘ ܒܟܬܒ ܩܢܘܢ ܕܝܘܟ؟ ܐܝ ܡܢܝܢܐ ܓܗ̈ܐ ܕܗܘܝܐ ܕܪܓܐ ܚܡܝܡܘܬܐ ܪܒ ܡܢ 16 ܕܪܓܐ ܥܠ ܡܢܝܢܐ ܕܝܘܡܢ̈ܐ ܟܠܗ. ܡܢܝܢܐ ܓܗ̈ܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܪܒ ܡܢ 16. ܐܬ ܐܟܐ ܡܘܦܚܙܬ ܝܢܐ ܝܘܡܢ̈ܐ ܡܐܝܟܐ ܡܦܠܛܬ ܠܗ؟ ܡܢ ܕܐܢܝ ܣܘܪ̈ܓܕܐ. ܡܢ ܓܘ ܣܘܪܓܕܐ ܐܢ ܚܙܝܬ ܠܗ ܫܒܘܥܐ ܩܕܡܝܐ ܝܠܗ ܚܡܫܐ ܓܗ̈ܐ ܪܒ ܡܢ 16، ܘܫܒܘܥܐ ܕܬܪܝ ܬܠܬܐ ܓܗ̈ܐ ܪܒ ܡܢ 16، ܘܫܒܘܥܐ ܕܬܠܬܐ ܫܒܥܐ ܝܘܡܢ̈ܐ ܝܠܗ ܪܒ ܡܢ 16. ܐܢܐ ܟܠܗ ܟܡܐ ܦܝܫܝ؟ 15 ܝܘܡܢ̈ܐ. 15 ܝܘܡܢ̈ܐ ܓܘ ܬܠܬܐ ܫܒܘܥ̈ܐ ܝܠܗ ܡܙܘܓܠܐ ܕܪܓܐ ܕܚܡܝܡܘܬܐ ܝܠܗ ܪܒ ܡܢ 16. ܡܢܝܢܐ ܕܝܘܡܢ̈ܐ ܟܠܗ ܟܡܐ ܝܠܗ؟ ܬܠܬܐ ܫܒܘܥ̈ܐ، ܟܠ ܫܒܘܥܐ ܫܒܥܐ ܝܘܡܢ̈ܐ. ܟܡܐ ܝܘܡܢ̈ܐ ܦܝܫܝ ܠܢ؟ ܥܒܕܬ ܠܗ ܫܒܥܐ ܒܬܠܬܐ، 21. 21. 15 ܥܠ 21 ܝܠܗ ܡܘܡܟܢܘܬܐ ܒܘܟܪܢܝܬܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܪܒ ܡܢ 16 ܓܘ ܝܘܡܐ ܕܐܬܐ. ܐܢ ܥܒܕܬ ܠܗ ܐܝ ܒܣ ܝܠܗ ܗܝܒܝ ܠܢ، ܠܐ ܝܠܗ ܛܠܒܐ ܡܪܐ ܥܒܕܬ ܠܗ ܒܚܡܘܬܐ ܐܡܝܬܐ ܝܢ ܡܘܡܟܢܘܬܐ ܝܢ ܡܢܝܢܐ ܥܣܪܝܐ. ܒܣ ܝܠܗ ܡܚܙܘܝܐ ܠܘܟܘܢ ܓܘ ܟܬܒܐ ܒܚܡܘܬܐ ܐܡܝܬܐ ܟܡܐ ܝܠܗ؟ ܝܠܗ 71 ܓܘ ܐܡܐ ܩܘܪܒܐܝܬ. ܠܐ ܝܠܗ 71، ܝܥܢܝ ܥܒܕܬ ܠܗ ܦܠܚ ܦܠܛܐ ܠܘܟ 71، ܥܒܕܚ ܠܗ ܦܠܚ 15 ܦܠܚ 21، ܦܠܛܐ ܠܢ 71 ܓܘ ܐܡܐ ܩܘܪܒܐܝܬ. ܐܬ ܐܠܦ. ܕܒܝܬ. ܡܪܡܐ ܝܠܗ ܡܘܡܟܢܘܬܐ ܒܘܟܪܢܝܬܐ ܕܠܐ ܗܘܝܐ ܕܪܓܐ ܕܚܡܝܡܘܬܐ ܪܒ ܡܢ 16 ܓܘ ܝܘܡܐ ܕܐܬܐ. ܐܢ ܠܐ ܗܘܝܐ ܪܒ ܡܢ 16، ܡܥܢܝܐ ܕܝܗ ܝܠܗ 16 ܘܙܥܘܪ ܡܢ 16. ܡܪܡܐ ܝܠܗ ܡܘܡܟܢܘܬܐ ܕܗܘܝܐ 16 ܝܢ ܙܥܘܪ ܡܢ 16، ܝܥܢܝ ܠܐ ܗܘܝܐ ܪܒ ܡܢ 16. ܥܕܢܐ ܕܗܘܐ ܠܘܟ ܓܕܫܐ، ܐܟܐ ܓܕܫܐ ܕܝܢ ܡܘ ܝܠܗ ܗܝܒܝ ܠܢ؟ ܝܠܗ ܪܒ ܡܢ 16. ܡܥܢܝܐ ܕܝܢ ܗܘܝܐ 16 ܝܢ ܙܥܘܪ ܡܢ 16 ܡܘ ܦܝܫܐ؟ ܦܝܫܐ ܓܕܫܐ ܬܡܡܢܐ. ܐܚܢܝ ܩܕܡ ܥܕܢܐ ܫܩܝܠܐ ܝܘܚ ܩܢܘܢ ܓܕܫܐ ܝܬܝܪ، ܓܕܫܐ ܬܡܡܢܐ ܟܡܐ ܝܠܗ؟ ܫܘܐ ܚܕ. ܬܡܐ ܚܕ، ܣܒܒ ܡܘܡܟܢܘܬܐ ܕܟܠ ܓܕܫܐ ܐܡܝܪܚ ܝܠܗ ܒܝܢ 0 ܘ1. ܓܕܫܐ ܐܟܐ ܡܘ ܐܝܬܠܢ؟ ܝܠܗ ܕܪܓܐ ܕܚܡܝܡܘܬܐ ܗܘܝܐ ܪܒ ܡܢ 16. ܓܕܫܐ ܡܬܡܡܢܐ ܡܘ ܦܝܫܐ؟ 16 ܐܘ ܙܥܘܪ. ܫܘܐ ܚܕ. ܪܒ ܡܢ 16، ܦܘܠܛܐ ܠܢ ܡܘܡܟܢܘܬܐ ܕܝܗ ܟܡܐ ܝܠܗ؟ 15 ܥܠ 21. 15 ܥܠ 21. ܡܦܚܠܬܐ ܠܐܟܐ ܐܢܐ ܒܓܕܡܝ ܐܢܐ ܬܪܝ. ܬܪܘܢܬܐ ܩܒܠܝ ܥܠ ܬܠܬܐ، ܦܝܫܐ 5 ܥܠ 3، 7، ܦܝܫܐ 5 ܥܠ 7. ܦܐ ܐܟܐ ܡܨܚ ܡܬܒܚ ܟܡܐ ܕܗܘܐ ܦܫܝܛܐ ܡܢܝܢܐ ܕܝܢ ܒܘܫ ܦܐܫ ܠܘܟܘܢ ܣܢܝܐ ܩܐ حل. ܐܦܢ ܡܬܒܝܬܘܢ 15 ܥܠ 21، ܦܠܛ ܠܘܟܘܢ نفس الجواب. 5 ܥܠ 7، ܝܬܝܪ 16، ܐܘ ܙܥܘܪ ܡܢ 16. ܐܝ ܠܝܬ ܚܟܡܐ ܝܠܗ. ܡܬܒܬ ܡܪܢ ܟܠ ܐܬܘܬܐ ܕܡܬܒܬ ܕܪܣܬ ܝܠܗ، ܐܚܢܝ ܝܠܝܦܚ ܥܕܢܐ ܕܐܝܐ ܡܬܒܚ ܡܫܚܠܦܐ ܡܠܐ، ܝܢ ܣܡܟܬ ܝܢ ܨܠܐ. ܐܟܐ ܕܐܟܝ ܦܝܫܐ ܬܘܩܠܬܐ، ܕܐܟܝ ܫܪܚ ܠܗ ܬܘܩܠܬܐ، ܐܡܪܢ ܦܪܫܚ ܠܓܢܝܣܐ ܠܚܕ ܨܘܦܐ ܒܡܦܠܚܬܐ ܕܗܦܟܐ ܕܥܡܠܝܬܐ. ܕܐܟܝ ܦܪܩܚ ܡܢ ܕܘ ܡܢܝܢܐ، ܡܒܨܪܚ ܠܗ ܡܢ ܕܘ ܨܘܦܐ. ܐܦ ܡܒܨܪܚ ܡܢ ܚܕ ܨܘܦܐ، ܐܦ ܡܢ ܨܘܦܐ ܐܚܪܢܐ ܠܙܡ ܡܒܨܪܚ. ܐܝܬܠܢ ܣܡܟܬ ܫܘܝܐ، ܚܕ ܒܨܪ 5 ܥܠ 7. ܐܟܐ ܝܗܒܚ ܠܗ ܬܚܬܝܐ ܫܘܝܐ، ܬܚܬܝܐ ܕܘ ܟܡܐ ܝܠܗ؟ ܚܕ. ܕܐܟܝ ܦܐܫ ܫܒܥܐ؟ ܥܒܕܬ ܠܗ ܒܝܬ ܫܒܥܐ، ܗܡܝ ܒܝܬ ܫܒܥܐ. ܒܨܪ 5 ܥܠ 7. ܬܚܬܝܐ ܒܨܠܐ، ܫܒܥܐ ܒܨܪ 5، 2. 2 ܥܠ 7. ܘܚܙܐ ܠܘܟܘܢ، ܥܒܕܬ ܠܗ ܦܠܚ، ܦܠܛܐ ܠܝ 29 ܓܘ 100، ܒܚܡܘܬܐ ܐܡܝܬܐ. ܐܝ ܚܕ ܐܘܪܚܐ ܡܦܠܛܬ ܠܗ، ܐܝ ܐܘܪܚܐ ܕܓܕܫܐ، ܓܕܫܐ ܡܬܡܡܢܐ. ܐܘܪܚܐ ܐܚܪܬܐ ܐܝܬܠܘܟ نفس ܕܘ ܩܢܘܢ ܡܦܠܚܬ، ܐܘ ܡܦܠܚܬ ܠܗ، ܐܢ ܦܠܛܐ ܠܘܟ نفس الجواب 2 ܥܠ 7. ܕܐܟܝ ܐܝܬܠܢ ܡܢܝܢܐ ܓܗ̈ܐ ܕܫܪܪ ܓܕܫܐ، ܐܟܐ ܓܘ ܒܝܬ ܡܘ ܝܠܗ ܓܕܫܐ ܕܝܢ؟ ܗܘ 16 ܝܢ ܙܥܘܪ ܡܢ 16. ܐܢ 15 ܡܢ 21 ܝܘܡܐ ܝܗܘܐ ܪܒ ܡܢ 16. ܟܡܐ ܦܝܫܐ ܡܢ ܕܐܢ 15؟ 21، 5 ܦܝܫܐ ܠܘܟ 6 ܝܘܡܢ̈ܐ. ܦܝܫܐ ܠܘܟ 6 ܥܠ 7، ܡܦܠܚܬ ܠܗ ܦܠܛܐ ܠܝ 2، 6 ܥܠ 21، ܡܦܠܚܬ ܠܗ ܦܠܛܐ ܠܘܟ 2 ܥܠ 7. ܝܥܢܝ ܬܪܝ ܐܘܪ̈ܚܬܐ ܡܨܬ ܐܘܐ ܚܝܠܬ ܠܗ ܒܐܘܪܚܐ، ܗܪ ܐܘ ܩܢܘܢ ܕܡܘܡܟܢܘܬܐ ܒܘܚܪܢܝܬܐ، ܒܐܘܪܚܐ ܕܫܩܠܬ ܠܗ ܐܘܐ ܕܐܠܦ ܓܕܫܐ، ܐܘ ܦܐܫ ܓܕܫܐ ܡܬܡܡܢܐ. ܐܝܬܠܢ ܕܘܪܫܐ ܕܬܪܝ. ܕܘܪܫܐ ܕܝܢ ܝܠܗ ܥܠ ܓܘܒܝ̈ܐ، ܝܥܢܝ انتخابات. ܡܪܐ ܕܪܫ ܠܗ ܚܕ ܡܢ ܓܠܝܘܢܝ̈ܐ ܕܪܥܝܢܐ ܕ75 ܓܒܝܢ̈ܐ. ܚܕܪ ܡܩܪܡܢܬܐ ܠܓܘܒܝ̈ܐ ܕܩܝܘܡܐ. ܘܐܡܝܪܗ 40 ܡܢܝܗܝ ܒܥܝ ܝܗܒܝ ܩܠܐ ܩܐ ܫܘܡܪ. ܐܟܐ ܝܥܢܝ ܐܝܬܠܢ ܓܘܒܝ̈ܐ، ܝܥܢܝ انتخابات، ܘ75 ܦܪ̈ܨܘܦܐ ܒܝܗܒܝ ܠܗ ܩܠܐ، ܝܠܗ ܡܓܒܝܢ̈ܐ. ܡܒܝܘܢ ܫܘܡܪ ܝܠܗ مرشح، ܝܥܢܝ ܝܠܗ ܩܝܘܡܐ. ܕܓܘܒܝ̈ܐ ܕܩܝܘܡܐ ܝܠܗ مرشح. ܓܘ ܕܪܫܐ ܕܗܘ ܓܠܝܘܢܐ ܝܢ صحافي، 40 ܡܢ ܕܐܢ ܦܪ̈ܨܘܦܐ ܝܗܒܠ ܠܗ ܩܠܐ ܩܐ ܫܘܡܪ. ܕܐܠܦ ܒܐܡܪܐ ܡܐ ܝܠܗ ܡܘܡܟܢܘܬܐ ܩܕ ܗܘܐ ܦܪܨܘܦܐ ܕܐܬܐ ܒܥܐ ܝܗܒܠ ܩܠܐ ܩܐ ܫܘܡܪ، ܝܥܢܝ ܦܪܨܘܦܐ ܕ41 ܝܗܒܠ ܩܠܐ ܩܐ ܫܘܡܪ. ܐܦ ܐܟܐ ܡܦܠܚܚ ܩܢܘܢ ܡܘܡܟܢܘܬܐ ܒܘܚܪܢܝܬܐ. ܩܢܘܢ ܕܝܢ ܡܘ ܝܠܗ؟ ܝܠܗ ܡܢܝܢܐ ܓܗ̈ܐ ܕܫܪܪ ܓܕܫܐ ܥܠ ܡܢܝܢܐ ܕܓܪܒܝܬܐ ܟܠܝܗܝ. ܐܟܐ ܡܢܝܢܐ ܕܫܪܪ ܓܕܫܐ ܐܝܢܝ ܝܠܗ؟ ܡܢܝܢܐ ܕܦܪ̈ܨܘܦܐ ܝܢ ܓܒܝܢ̈ܐ ܝܗܒܝ ܩܠܐ ܩܐ ܫܘܡܪ. ܥܠ ܡܢܝܢܐ ܕܦܪ̈ܨܘܦܐ ܟܠܝܗܝ ܝܢ ܓܒܝܢ̈ܐ ܟܠܝܗܝ. ܟܡܐ ܝܠܗ ܐܢܝ ܕܝܗܒܠ ܠܗ ܩܠܐ ܩܐ ܫܘܡܪ؟ ܝܠܗ 40. 40، ܠܐ ܐܡܪ 40 ܒܝܗܒܝ ܩܠܐ ܩܐ ܫܘܡܪ. ܓܒܝܢ̈ܐ ܟܠܝܗܝ ܟܡܐ ܝܠܗ؟ ܝܠܗ 75. ܐܢܐ ܬܪܘܢܬܝ ܒܓܕܡܝ، ܝܥܢܝ ܝܠܗ ܥܦܝܦܐ ܕ5. ܥܠ 5، 8، ܥܠ 5، 7 ܦܠܚ 5، 1، 2 ܦܝܫܢܐ ܦܝܫܐ 25، ܦܠܚ 5، 15، ܦܝܫܢܐ 8 ܥܠ 15. ܐܝ ܡܘܡܟܢܘܬܐ ܒܘܚܪܢܝܬܐ ܟܕ ܦܪܨܘܦܐ ܕܐܬܐ ܝܗܒܠ ܩܠܐ ܩܐ ܫܘܡܪ، ܝܥܢܝ ܦܪܨܘܦܐ ܕ41. ܕܒܝܬ، ܕܒܝܬ ܡܪܐ ܡܢ ܒܘܚܪܢܝܬܐ ܕܗܘ ܦܪܨܘܦܐ ܕܐܬܐ ܠܐ ܒܥܐ ܝܗܒܐ ܩܠܐ ܩܐ ܫܘܡܪ. ܝܥܢܝ ܝܠܗ بعكس ܕܐܘܐ، ܐܢܐ ܐܢ ܕܒܥܝ ܝܗܒܝ ܩܠܐ ܩܐ ܫܘܡܪ، ܐܘ ܕܠܐ ܝܗܒܠ ܩܠܐ ܩܐ ܫܘܡܪ. ܐܦ ܐܟܐ ܐܡܪܢ ܡܠܐ ܝܠܗ ܓܕܫܐ ܝܬܝܪ ܓܕܫܐ ܬܡܡܢܐ. ܫܘܐ ܚܕ. ܓܕܫܐ ܕܝܢ ܡܠܐ ܝܠܗ ܦܪܨܘܦܐ ܕܝܗܒܝ ܩܡ ܥܕܢܐ ܚܕܟܡܐ ܠܐ ܟܬܒܢ ܟܠܗ. ܓܕܫܐ ܡܠܐ ܝܠܗ ܐܢܝ ܕܠܐ ܒܥܝ ܝܗܒܝ ܩܠܐ ܩܐ ܫܘܡܪ، ܝܠܗ ܕܝܗܒܝ ܩܠܐ ܩܐ ܫܘܡܪ ܟܡܐ ܦܠܛ ܠܗ؟ 8 ܥܠ 15. ܐܢ ܕܠܐ ܒܥܝ ܝܗܒܝ ܩܠܐ ܩܐ ܫܘܡܪ، ܐܢܝ ܒܥܝܚ ܝܕܥܚ ܟܡܐ ܝܠܗ ܡܘܡܟܢܘܬܐ ܕܝܗܝ، ܝܠܗ ܣܡܟܬ ܝܬܝܪ ܚܕ. ܒܥܒܕܚ ܠܗ ܒܨܪ، 8 ܥܠ 15، ܒܨܪ. ܐܝ ܒܐܙܠܐ ܡܢ ܕܐܗܐ ܦܝܫ 0، ܣܡܟܬ ܫܘܐ ܚܕ ܒܨܪ 8 ܥܠ 15. ܗܡ ܚܕ ܬܚܬܝܐ ܫܘܝܐ ܒܥܒܕܚ ܠܗ ܒܝܬ 15، ܒܝܬ 15. 15 ܒܨܪ 8، 7 ܥܠ 15. ܐܢܐ ܝܠܗ ܡܢܝܢܐ ܕܦܪܨܘܦܐ ܕܠܐ ܒܥܝ ܝܗܒܝ ܩܠܝܗܝ ܩܐ ܫܘܡܪ. ܘܗܪ ܡܨܚ ܒܗܝ ܐܘܪܚܐ ܡܦܠܛܚ ܠܗ، ܡܕܡ ܐܝܬܠܝ 40 ܒܝܗܒܝ ܩܠܝܗܝ ܩܐ ܫܘܡܪ، ܡܒܨܪܬ ܠܗ 75، 40 ܡܢܗ، ܦܠܛܝ ܠܘܟ ܐܢ ܦܪܨܘܦܐ ܕܠܐ ܒܥܝ ܝܗܒܝ ܩܠܐ ܩܐ ܫܘܡܪ. ܝܥܢܝ ܗܪ ܒܗܝ ܐܘܪܚܐ ܘܒܗܝ ܐܘܪܚܐ ܝܡܨܬ ܡܦܠܛܬ ܠܗ. ܗܠ ܐܟܐ ܕܝ ܦܪܩܐ ܠܕܪܣܢ ܘܗܘܝܬܘܢ ܒܣܝܡ̈ܐ.